କାହାଣୀ ବା ଆଖ୍ୟାନକୁ ବୁଝିଥାଉ। ଏହି କଥନ ଶବ୍ଦରୁ କଥାୟନ ଆସିଛି। କାହାଣୀ କହିବା ଓ ଶୁଣିବା ମଣିଷର ଆଦିମ ପ୍ରବୃତ୍ତି। କାହାଣୀ କହିବା ପାଇଁ ଜଣେ କଥାକୁ ହିଁ ଲୋଡ଼ା ହୁଏ। ଏହି କାହାଣୀର ସୃଷ୍ଟି ସମ୍ପର୍କରେ ହିନ୍ଦୀ ସାହିତ୍ୟର କଥା ସମ୍ରାଟ ପ୍ରେମଚାନ୍ଦ କହିଛନ୍ତି, କାହାଣୀ ମଣିଷର କଥା କହି ଶିଖିଲା କାଳରେ ହିଁ ଜନ୍ମ ନେଇଛି। ତେଣୁ ଏହି କାହାଣୀ କହିବାର ବିଧି ନୂଆ ନୁହେଁ, ଏହା ବହୁ କାଳରୁ ପ୍ରଚଳିତ ହୋଇ ଆସୁଛି। ପ୍ରାକୃତ ଭାଷାରେ ଗୁଣାଢ୍ୟ ରଚନା କରିଥିଲେ ବୃହତ୍ କଥା, ଯାହା ବୃହତ୍ କଥା ମଞ୍ଜରୀ ନାମରେ ସଂସ୍କୃତରେ ଅନୁଦିତ ହୋଇଥିଲା ସୋମଦେବଙ୍କ ଦ୍ୱାରା। ଭାରତର ଅମର ମହାକାବ୍ୟ ରାମାୟଣ ଓ ମହାଭାରତ ମଧ୍ୟ ବହୁ ଉପାଖ୍ୟାନ ଓ ଆଖ୍ୟାୟିକାରେ ପରିପୂର୍ଣ୍ଣ। ଏତଦ୍ ବ୍ୟତୀତ ବିଷ୍ଣୁ ଶର୍ମାଙ୍କ ପଞ୍ଚତନ୍ତ୍ର, ଦଣ୍ଡିଙ୍କ ଦଶକୁମାର ଚରିତ୍ର, ସୋମଦେବଙ୍କ କଥା ସରିତ ସାଗର ଇତ୍ୟାଦି ସଂସ୍କୃତ ରଚନାବଳୀରୁ ଭାରତରେ କାହାଣୀ ବା କଥା ସାହିତ୍ୟ ଇତିହାସର ସୁପ୍ରାଚୀନତା ପ୍ରମାଣିତ ହୁଏ। ଏହି କାହାଣୀ କହିବାର ବିଧି ପୁରୁଣା ହେଲେ ମଧ୍ୟ କଥାୟନ ତତ୍ତ୍ୱ ବା ଆଖ୍ୟାନ ତତ୍ତ୍ୱ ଶବ୍ଦଟି ସମ୍ପୂର୍ଣ୍ଣ ନୂଆ। କଥାୟନ ତତ୍ତ୍ୱ ଶବ୍ଦଟିର ଇଂରାଜୀ ପ୍ରତିଶବ୍ଦ ହେଉଛି ନାରାଟୋଲୋଜି। ଏହି ଟର୍ମଟି 1969 ମସିହାରେ ପ୍ରଥମେ ବ୍ୟବହୃତ ହୁଏ। କାହାଣୀ ସଂରଚନାଗତ ପ୍ରକ୍ରିୟାକୁ କଥାୟନ ତତ୍ତ୍ୱ କୁହାଯାଏ। କଥାୟନ ତତ୍ତ୍ୱ ହେଉଛି ଏକ ସମୀକ୍ଷାତ୍ମକ ପଦ୍ଧତି ବା ଜ୍ଞାନର ଶାଖା, ଯେଉଁଥିରେ କଥା ଏବଂ କଥାର ବିଷୟବସ୍ତୁ, ପ୍ରଚଳିତ ରୀତି ଏବଂ ସଂକେତ ସମୂହର ସଂରଚନା ଏବଂ ପ୍ରକାର୍ଯ୍ୟକୁ ସମ୍ପାଦନ କରାଯାଇଥାଏ। କଥାୟନ ତତ୍ତ୍ୱ ହେଉଛି କଥନ ସଂକ୍ରାନ୍ତୀୟ ତତ୍ତ୍ୱ, ଯେଉଁଥିରେ କଥନର ଗଠନ ଓ ତାର ଗଠନ, ବୈଶିଷ୍ଟ୍ୟ ଓ ତାର ଶିଳ୍ପତତ୍ତ୍ୱ ସମ୍ବନ୍ଧରେ ବ୍ୟାଖ୍ୟା କରାଯାଇଥାଏ। କାହାଣୀ କଥା ଯଦି ଆମେ ବିଚାର କରିବା ତାହେଲେ ଏହା ଦୁଇ ପ୍ରକାର, ଗୋଟିଏ ହେଲା କଥା ଭାଗ ଏବଂ ଅନ୍ୟଟି ଦୃଶ୍ୟ ଭାଗ। ଏହି କାହାଣୀକୁ ଦର୍ଶକ ଦେଖିପାରେ ଏବଂ ଶୁଣିପାରେ, ମାତ୍ର ଗଳ୍ପ ଉପନ୍ୟାସର କାହାଣୀକୁ ପାଠକ ଉପଲବ୍ଧ କରିବା ସହିତ ନିଜ ଇନ୍ଦ୍ରିୟମାନଙ୍କ ଦ୍ୱାରା ଶୁଣିଥାଏ ଏବଂ ଦେଖିଥାଏ। ସେ ତାହା ହିଁ ଶୁଣେ ଓ ଦେଖେ ଯାହା କଥକ ତାହାକୁ ଦେଖାଇବାକୁ ଓ ଶୁଣାଇବାକୁ ଚାହିଁଥାଏ। କଥକଠାରୁ ବିଚ୍ଛିନ୍ନ କରି କୌଣସି ଗଳ୍ପ ଉପନ୍ୟାସର କାହାଣୀ କଥା କଳ୍ପନା କରାଯାଇପାରେ ନା। କାହାଣୀକୁ ଯିଏ ରୂପ, ରଙ୍ଗ, ରସ ଦେଇ ଦର୍ଶକ ବା ପାଠକ ନିକଟରେ ପହଞ୍ଚାଏ, ସେ ହେଉଛି କଥକ। ଭୀମପୃଷ୍ଟିଙ୍କ ପ୍ରତ୍ୟେକ ଉପନ୍ୟାସର ପ୍ରକୃତ ଲେଖକ ଜଣେ, ମାତ୍ର କଥକ ଭିନ୍ନ ଭିନ୍ନ। ଜୀବନର ନିଚ୍ଛକ ବାସ୍ତବତାକୁ ନେଇ ସେ ଗଳ୍ପ ଉପନ୍ୟାସ ରଚନା କରନ୍ତି। ସବୁ ଉପନ୍ୟାସରେ ଆମେ ସତରେ ଯେପରି ସେହି ଚରିତ୍ରମାନଙ୍କୁ ଭେଟୁ ଏବଂ ତାର ସୁଖ ଦୁଃଖ, ହସ ଲୁହ ସହିତ ଆମେ ଖୁବ୍ ନିବିଡ଼ ହୋଇଯାଉ। ମୁଁ ଏଠି ଭୀମପୃଷ୍ଟିଙ୍କର 5ଟି ଉପନ୍ୟାସ ନେଇଛି। କଥାୟନ ତତ୍ତ୍ୱ ଦୃଷ୍ଟିରୁ ଭୀମପୃଷ୍ଟିଙ୍କ ଉପନ୍ୟାସକୁ 4ଟି ଦିଗରୁ ଆଲୋଚନା କରାଯାଇପାରେ। ଏକରେ ସ୍ଥାନଗତ ବୈଚିତ୍ର୍ୟ, 2ରେ କାଳଗତ ବୈଚିତ୍ର୍ୟ, 3ରେ ଚରିତ୍ରଗତ ବୈଚିତ୍ର୍ୟ, 4ରେ ଶୈଳୀଗତ ବୈଚିତ୍ର୍ୟ। ସ୍ଥାନଗତ ବୈଚିତ୍ର୍ୟ କଥାବସ୍ତୁର ଗଠନ ଶୈଳୀରେ ସ୍ଥାନ, କାଳ ଓ ପାତ୍ର ଗୁରୁତ୍ୱପୂର୍ଣ୍ଣ ଭୂମିକା ଗ୍ରହଣ କରିଥାଏ। ଏହି ସ୍ଥାନ, କାଳ, ପାତ୍ରର ସହଯୋଗରେ ହିଁ ଗୋଟିଏ ଘଟଣାର କଥାବସ୍ତୁ ଆଗକୁ ଗତି କରିଥାଏ। ସ୍ଥାନ ହେଉଛି ଗୋଟିଏ କଥାବସ୍ତୁର ଭୌଗୋଳିକ ଭୂଖଣ୍ଡ, ଯେଉଁ ସ୍ଥାନ ଉପରେ କଥାବସ୍ତୁର ଚରିତ୍ରଗୁଡ଼ିକ ବିଭିନ୍ନ ସମୟରେ ଗତିଶୀଳ ହୋଇଥାନ୍ତି। ଏହି ସ୍ଥାନ କେତେବେଳେ ଗତିଶୀଳ ଓ କେତେବେଳେ ସ୍ଥିର। ଭୀମପୃଷ୍ଟିଙ୍କ ଉପନ୍ୟାସଗୁଡ଼ିକରେ ଔପନ୍ୟାସିକ ଗୋଟିଏ ଗୋଟିଏ ଭୌଗୋଳିକ ଭୂଖଣ୍ଡକୁ ବର୍ଣ୍ଣନା କରିଛନ୍ତି। ଏହି ଭୌଗୋଳିକ ଭୂଖଣ୍ଡଗୁଡ଼ିକରେ ଘଟିଯାଇଥିବା ଘଟଣାକୁ ଔପନ୍ୟାସିକ ଚମତ୍କାର ବର୍ଣ୍ଣନା ବିନ୍ୟାସ ମାଧ୍ୟମରେ ବାସ୍ତବତାର ଛିଟା ଦେଇଛନ୍ତି। ସ୍ଥାନର ଚିତ୍ର ଏଠି ଦେବି। ଜମ୍ବୁଲୋକ ଉପନ୍ୟାସରେ ପ୍ରଥମେ ବାଂଲାଦେଶର ଖୁଲଣା ନାମକ ଏକ ସ୍ଥାନର ଚିତ୍ର ପ୍ରଦାନ କରାଯାଇଛି। ଖୁଲଣାର ବାଗେରହାଟ ଗାଁରୁ ଶହ ଶହ ଲୋକ କିପରି ନିଜ ଜୀବନ ଏବଂ ଧର୍ମକୁ ରକ୍ଷା କରିବା ପାଇଁ ଭାରତ ମୁହାଁ ହୋଇଛନ୍ତି, ତାର ଚିତ୍ର ଏହିପରି। ଅସହାୟରେ ଜାବ ପଡ଼ି ଯାଇଥିବା ଗଳା ସଫା କରି ବୁଢ଼ା କଠୋର ନିଷ୍ପତ୍ତି ଶୁଣାଇଲା। ଏ ବାଗେରହାଟ ଗାଁ, ଏ ପୂର୍ବବଙ୍ଗ ଛାଡ଼ି ଆମକୁ ଯିବାକୁ ହେବ। ଏ ଘରଦ୍ୱାର, ଧନ ସମ୍ପତ୍ତି, ବନ୍ଧୁବାନ୍ଧବ ସବୁ ଛାଡ଼ି ଯିବାକୁ ହେବ। ଭାଗ୍ୟରେଖାରେ ଆମର ଆମ ଦେଶରେ ଏତିକି ଦିନ ଭୋଗ ଥିଲା। ଏବେ ପେଡ଼ି ପୁଟୁଳା ଯେତିକି ନେଇପାରିବା ସେତିକି ସଜାଡ଼। ସେମାନେ ଯେତେବେଳେ ନିଜ ଦେଶ ଛାଡ଼ି ଓଡ଼ିଶାର ଜମ୍ବୁଲ ଜାଗାରେ ପହଞ୍ଚିଛନ୍ତି, ରିଫ୍ୟୁଜ କ୍ୟାମ୍ପରେ ପହଞ୍ଚିଛନ୍ତି, ସେତେବେଳେ ଔପନ୍ୟାସିକ ଲେଖୁଛନ୍ତି, ଆମେ ଯେଉଁଠି ପହଞ୍ଚିଲୁ ସେ ଜାଗା ଘୋର ଅରଣ୍ୟ। ଡଙ୍ଗାରେ ଡଙ୍ଗାରେ ସକାଳ ହେଲା, ଦେଖିଲା ବେଳକୁ ଏ ପାଖରେ ଅଥଳ ଥଳ ଗୋବରୀ ନଈ, ସେ ପାଖରେ କୁଣ୍ଢାକୁଣ୍ଢି ହେନ୍ତାଳ ବଣ। ଏହି କ'ଣ ଏଇ ଦେଶ? ଡଙ୍ଗାରୁ ଆମକୁ କ୍ୟାମ୍ପ ପର୍ଯ୍ୟନ୍ତ ନେବାକୁ 2-3 ଜଣ ସରକାରୀ ଲୋକ ଆସିଥିଲେ। ସେମାନେ ଆମକୁ ବାଟ କଢ଼େଇ ବ୍ରିଟିଶ ଅମଳର ଗୋଟେ ଦୋମହଲା ପୁରୁଣା କୋଠିକୁ ନେଲେ। ସେଠି ଦେଖିଲୁ ଆମ ଆଗରୁ ସେଠି ଆଉ 6-7 ବାଂଲାଦେଶୀ ପରିବାର ମୁଣ୍ଡ ଗୁଞ୍ଜିଥିଲେ। ଜମ୍ବୁଲୋକ, ପୃଷ୍ଠା 9-10। ବାଂଲାଦେଶର କପ୍ତକି ନଈ, ପଦ୍ମ ପୋଖରୀ ଗାଁ, ଚଟ ଗ୍ରାମ, ନୂଆଖାଲି, ପଶ୍ଚିମବଙ୍ଗର ସୁନ୍ଦରବନ, ମଲାଖାଇ, ସିଆଲଦା, ଓଡ଼ିଶାର ଜମ୍ବୁ, ରାଜନଗର, କେନ୍ଦ୍ରାପଡ଼ା, ହୁକିଟୋଲା, ବତୀଘର, ଉତ୍ତରପ୍ରଦେଶର ଝାନ୍ସୀ, ମଥୁରା ପ୍ରଭୃତି ସ୍ଥାନଗୁଡ଼ିକର ଚିତ୍ର ବର୍ଣ୍ଣନା କରିଛନ୍ତି। ସେହିପରି ତାଙ୍କର ମୁହାଣ ଉପନ୍ୟାସଟି ବାଲେଶ୍ୱରର ବଳରାମଗଡ଼ି ଜାଗାକୁ ନେଇ ଗଢ଼ି ଉଠିଛି। ବାଲେଶ୍ୱର, ଭଦ୍ରକ, ମୟୂରଭଞ୍ଜ, କଲିକତା, ନୀଳଗିରି, ମୋତିଗଞ୍ଜ,
चांदीपुर धामरा प्रभृति स्थानर चित्र औपन्यासिक प्रदान करिसेंती। तांकर कवितार उपन्यासरे भद्रकर कसटी चुनिदा गाँ नलबांक श्मशान कपाड़ी नई राउरकेला मैतापुर धामनगर मंगलापदा पड़िया प्रभृति स्थान को से एही उपन्यास रे खूब सुंदर भावे वर्णना करछंती। जेपरी बाड़ से पाखरे कसटी चुनिदा गाँ मंगलापदा गणेशपदा नलबांक श्मशान सबुकु अंकेई बंकेई कपाड़ी नई घेरटे मारी रहिथिला। सेहीपरि केन्द्रापड़ार सात भाया कानपुर अंचल को भित्ति करी समुद्र मणिष उपन्यासटी गढ़ी उठिथिबा बेले ओम उपन्यासटी ढेंकानाल जिलार जोरंदा मठ भीमभोईଙ୍କ जन्मस्थान रेढ़ाखोल तांको दीक्षास्थान कांकणपड़ा कंधरा समाधिपीठ खलियापाली मधुपुर प्रभृति स्थान को नहीं से एही उपन्यास रचना करिसेंती। द्वितीय कालगत वैचित्र्य एक निर्दिष्ट समय और घटना को नहीं औपन्यासिक उपन्यास रचना करिथाए। घटना विन्यासकरण एवं समय बा काल निर्धारण करिबारे औपन्यासिक संपूर्ण भाव स्वाधीन। निज इच्छानुसार से विषय निर्वाचन करिपारे। उपन्यास रे औपन्यासिक पाठक को दुईटी समय सह परिचित कराए। गोटे हेउची कथा काल एवं अन्यटी कथन काल। जो समय खंड बा कालखंडर कथा औपन्यासिक कहे से समय कथा काल एवं जो समय खंडरे औपन्यासिक घटना को विन्यास करे बा उपन्यास रचना करे ताहा कथन काल। उपन्यास रे एही कथा काल और कथन काल माध्यम रे पारस्परिक संपर्क रहिछि। एठु गोटे कोट करिछि डॉक्टर संतोष कुमार रथंक ओडिया उपन्यास रे शिल्परीति कोलन फकीरमोहन। कथा काल को मिनिट घंटा दिन मास और वर्ष एकक भित्तिरे एवं कथन काल को वाक्य अनुच्छेद पृष्ठा और परिच्छेद भित्तिरे आनुपातिकता स्थिर करिया पई प्रस्ताव दैछंती जर्मनी शैलीविद गुंटर मुलार और फरासी शैलीविद रोलांबार्थ। एही दृष्टिरु विचार कले भीमपृष्टिंक समुद्र मणिष उपन्यासर कथा काल 1971 मसीहारू 2000 मसीहा पर्यंत किंतु कथन काल 2006 मसीहा। कथा काल रे दीर्घ 30 वर्षर समय सीमा को से समुद्र मणिष उपन्यास रे देखाइछंती। मात्र सेठी तांको उपन्यास शेष हेउ नाही। तांको कथन काल गतिशील। कथा काल रे दीर्घ 30 वर्षर समय सीमा को नहीं कथन काल रे से समुदाय 14टी परिच्छेद रे समुद्र मणिष उपन्यास रचना करिछंती। समय बा काल जेहेतु गतिशील विभिन्न समय को से तांको परिच्छेद रे देखाउछंती। जेमिति कि 1972 मसीह होइथिबा बात्यारे गोविंदपुर ग्रामर क्षयक्षति को से दर्शाइछंती। तापरे 1981 मसीह होइथिबा बात्यारे केवल सात भाया और कानपुर को छाड़ी आउ 5टी गाँ समुद्र रे मिसि जाइछि। पुणी 1999 मसीह से कहिछंती जे सात भायार किछि 1999 मसीहार बात्यारे सात भायार किछि क्षयक्षति होई नाही किंतु से गोटे चरित्र माध्यम रे दर्शाइछंती जे आगामी 50 वर्ष किंबा 80-90 वर्ष बेलकू सात भायार कोनोसी चिन्ह वर्ण नथिबो। सेहीपरि से 1999 मसीहा कालखंडर ओडिशार राजनीतिर वास्तव चित्र दर्शाइछंती। एही समय रे जानकी वल्लभ पट्टनायक ओडिशार मुख्यमंत्री थिले एवं सेही समय रे सात भाइयार लोकंकु बगपाटिया अंचल को विस्थापित करिवार प्रतिश्रुति देइथिले। मात्र बिजू पट्टनायक आसीबा परे से कहिले सेमाने बगपाटिया को विस्थापित न होई सुनेई रूपे जंगल को विस्थापित हेबे। मात्र सेतेबेले जेहेतु केन्द्र रे कांग्रेस शासन चालू थाए तेणु केन्द्र सरकार कहिले जंगल रहिले अभयारण्य हेबो। गाँ लोक विस्थापित होई नाहंती। परवर्ती समय रे औपन्यासिक जेतेबेले समुद्र मणिष उपन्यासर द्वितीय संस्करण करूछंती सेठारे आउ गोटे परिच्छेद जोडुछंती। तार नाम हेउची किपरि हेबे समुद्र मणिष। एथिरे से 2011 मसीहा कालखंडर सात भाइयार दृश्य को वर्णना करूछंती। सेहीपरि तांकर जम्बुलोक उपन्यास रे कथा कालर समय सीमा 1971 मसीहा। एही कालखंडरे बांग्लादेश रे होइतिबा दंगा जोगु बहु बंगाली परिवार बांग्लादेश छाड़ी भारत पळे आछंती। सेमानंक मध्यरु किछि लोक केन्द्रापड़ा जिल्लार जम्बू नामक एक स्थान रे आश्रय नेछंती। एही समय रे भारत पाकिस्तान युद्ध होईची। युद्ध रे भारतर विजय होईची। युद्ध परे परे युद्ध और रिफ्यूज कथा को लेकिन विरोधी दल आंदोलन करिसेंती जहा फल रे इमरजेंसी जारी होईची। एही सब समयर बा कालखंडर घटना गुडी को नै औपन्यासिक उपन्यासर कथा काल को परवर्ती समय रे वर्णना करूछंती। तांकर मुहाण उपन्यास रे से निर्दिष्ट कालखंड नाहंती। समग्र उपन्यासटी मुहाण समुद्र डंगा जाल माछ माछुआ जालुआ ट्रलर बोट प्रभृति को नै गठित। सेही भली तांकर कवितार उपन्यास कवि और कविता रचित। एही उपन्यास रे कविर भाव भावना चिंता कल्पना आवेग अनुभूति प्रभृति को औपन्यासिक दर्शाइछंती। एथिरे मध्य कौनसी निर्दिष्ट समयर कथा कुहा जाय नाही। 5 जण समधर्मी कविंक जीवन को नै उपन्यास गति करिछि। सेमाने हेले सोमनाथ ओझा अक्षय जेना शिशिर नायक बसंत नायक और विजय जेना।
ସେହିଭଳି ତାଙ୍କର ଓମ୍ ଉପନ୍ୟାସ ମହିମା ଧର୍ମକୁ ଆଧାର କରି ରଚନା କରାଯାଇଛି। ସନ୍ଥ କବି ଭୀମ ଭୋଇଙ୍କ ଜୀବନ ସମ୍ପର୍କରେ ଔପନ୍ୟାସିକ ସୂଚନା ଦେଇଛନ୍ତି। ଭୀମ ଭୋଇଙ୍କ ଜନ୍ମସ୍ଥାନ ରେଢାଖୋଲ ନାମକ ସ୍ଥାନରୁ ସେ କୂଅରୁ ଉଦ୍ଧାର ହୋଇଥିଲେ। କାଙ୍କଣପଡା ତାଙ୍କର ଦୀକ୍ଷା ସ୍ଥାନ ଏବଂ ଖଲିଆପାଲି ତାଙ୍କର ସମାଧିପୀଠ। ତାପରେ ଚରିତ୍ରଗତ ବୈଚିତ୍ର୍ୟ। ଚରିତ୍ର କହିଲେ ସାଧାରଣତଃ ଯେ କଥାବସ୍ତୁକୁ ଗତିଶୀଳ କରାଇବା ପାଇଁ ଏକ ସ୍ୱତନ୍ତ୍ର ଭୂମିକା ନିଭାଏ। ଚରିତ୍ରମାନଙ୍କର କାହାଣୀ, ତାଙ୍କର ସୁଖ ଦୁଃଖ ଭଲ ମନ୍ଦକୁ ଲେଖକ ତାଙ୍କର ନିଜସ୍ୱ ବକ୍ତବ୍ୟ ମାଧ୍ୟମରେ ଉପସ୍ଥାପନ କରିଥାନ୍ତି। ଚରିତ୍ରମାନଙ୍କର ମୁହଁରେ କେଉଁଭଳି ବକ୍ତବ୍ୟ ଦେଲେ ଚରିତ୍ର ଗୁଡିକ ସେହି ସ୍ଥାନୋପଯୋଗୀ ବା ପରିବେଶ ଉପଯୋଗୀ ହୋଇପାରିବେ, ଔପନ୍ୟାସିକ ସେଥିପ୍ରତି ସର୍ବଦା ସଚେତନ ରହିଥାଏ। ଏହାଦ୍ୱାରା ଚରିତ୍ର ଗୁଡିକ କଥାବସ୍ତୁକୁ ଜୀବନ୍ତ କରି ଗଢି ତୋଳନ୍ତି। ଏହି ଚରିତ୍ରମାନଙ୍କର କାହାଣୀ ହିଁ ଉପନ୍ୟାସର କାହାଣୀ। ଏହି ଦୃଷ୍ଟିରୁ ଦେଖିବାକୁ ଗଲେ ଭୀମପୃଷ୍ଟିଙ୍କ ପ୍ରତ୍ୟେକ ଉପନ୍ୟାସର ଚରିତ୍ର ଖୁବ୍ ବାସ୍ତବଧର୍ମୀ। ଚରିତ୍ର ଅନୁଯାୟୀ ଦେଖିବାକୁ ଗଲେ ତାଙ୍କର ଜମ୍ବୁଲୋକ ଉପନ୍ୟାସରେ ପ୍ରତ୍ୟେକ ଚରିତ୍ର ଗୋଟିଏ ଗୋଟିଏ ସଫଳ ଚରିତ୍ର, ମାତ୍ର ମୁଖ୍ୟ ନୁହନ୍ତି। ଏହି ଉପନ୍ୟାସର ପ୍ରତ୍ୟେକ ପରିଚ୍ଛେଦରେ ଆମେ ନୂଆ ନୂଆ ଚରିତ୍ର ଦେଖିବାକୁ ପାଉ। ସାଧାରଣ ଭାବରେ ଦେଖିଲେ ପ୍ରତ୍ୟେକ ପରିଚ୍ଛେଦରେ ଗୋଟିଏ ଗୋଟିଏ ସ୍ୱତନ୍ତ୍ର କାହାଣୀରେ ଭରପୁର। ପ୍ରତ୍ୟେକ ପରିଚ୍ଛେଦର ଚରିତ୍ର ଗୁଡିକ ସେହି ପରିଚ୍ଛେଦ ପାଇଁ ବିକଶିତ। ମାତ୍ର ସମଗ୍ର ଉପନ୍ୟାସ ଅନୁସାରେ ଦେଖିଲେ ସମଗ୍ର ଚରିତ୍ର ଅଣବିକଶିତ ଚରିତ୍ର। ଏହା ଏକ ଘଟଣା ପ୍ରଧାନ ଉପନ୍ୟାସ ହୋଇଥିବାରୁ କାହାଣୀ ଭେଦରେ ଚରିତ୍ରର ରୂପରେଖ ବଦଳି ଯାଉଛି। ଔପନ୍ୟାସିକର ମୁଖ୍ୟ ଉଦ୍ଦେଶ୍ୟ ହେଉଛି ଚରିତ୍ର ଗୁଡିକୁ ମାଧ୍ୟମ କରି ସେହି ସମୟର ଚିତ୍ରକୁ ପାଠକ ନିକଟକୁ ଆଣିବା। ଏହି ଉପନ୍ୟାସରେ ଔପନ୍ୟାସିକ ବାଂଲାଦେଶୀ ରିଫ୍ୟୁଜିଙ୍କ ଜୀବନଶୈଳୀ ବର୍ଣ୍ଣନା କରିବା ଉଦ୍ଦେଶ୍ୟରେ ବହୁତ ଗୁଡ଼ିଏ ଚରିତ୍ରର ଅବତାରଣା କରିଛନ୍ତି। ତାଙ୍କର ସମୁଦ୍ର ମଣିଷ ଉପନ୍ୟାସରେ ଔପନ୍ୟାସିକ ସାତ ଭାଇର ଜନଜୀବନ ଏବଂ ସମୁଦ୍ରକୁ ନେଇ ଲୋକମାନଙ୍କ ମନୋଭାବ କିଭଳି ତାହା ସେ ଚିତ୍ରିତ କରିଛନ୍ତି। ଏଠାରେ ଆମେ ସମୁଦ୍ରକୁ ମୁଖ୍ୟ ଚରିତ୍ର ଭାବରେ ଗ୍ରହଣ କରିପାରିବା, କାରଣ ସମୁଦ୍ର ପାଇଁ ହିଁ ପାଞ୍ଚଟା ଗାଁ ବୁଡି ଯାଇଛି ଏବଂ ଔପନ୍ୟାସିକ ଭୀମପୃଷ୍ଟି ପ୍ରତ୍ୟେକ ପରିଚ୍ଛେଦରେ ପ୍ରତ୍ୟେକ ଚରିତ୍ରକୁ ନେଇ ସମୁଦ୍ର ସହିତ ସଂଯୋଗ କରୁଛନ୍ତି। ସମୁଦ୍ରକୁ ନେଇ ହିଁ ପ୍ରତ୍ୟେକ ଚରିତ୍ର ଗଢି ଉଠିଛି। ଯେମିତିକି ତାଙ୍କର ଗୋଟିଏ ପରିଚ୍ଛେଦର ନାମ ଆସୁନୁ ଆରେ ସେ ଜଣେ ବୃଦ୍ଧାର ଚରିତ୍ର ଚିତ୍ରଣ କରୁଛନ୍ତି। ସମୁଦ୍ର ଗିଳି ଦେଇଥିବା ଗାଁରୁ ଯେମିତି କିଏ ଡାକି ନେଉଛି ତାକୁ ତା କୋଳକୁ। ପ୍ରତି ରାତିରେ ସେ ନିଦରେ ଚାଲି ଚାଲି ସବୁକିଛି ଅତିକ୍ରମ କରି ଧାଉଁଛି ସମୁଦ୍ର ଆଡେ। ମାତ୍ର ନଈ ଯେପରି ବାଧକ ସାଜୁଛି ଏବଂ ସେଇଠାରେ ସଂଜ୍ଞାହୀନ ହୋଇ ପଡିଯାଉଛି ସେ। ସେହିପରି ତାଙ୍କର ଆଉ ଗୋଟିଏ ପରିଚ୍ଛେଦ ମୋ ଜେଜେ ଗରିବ ଥିଲେ। ଚରିତ୍ରଟି ନିଜର ଗରିବୀ ପାଇଁ ସମୁଦ୍ରକୁ ହିଁ ଦୋଷ ଦେଉଛି। ସେ କହୁଛି ମୋ ଜେଜେ ଗରିବ ଥିଲେ, ମୋ ବାପା ଗରିବ ଥିଲେ, ମୁଁ ମଧ୍ୟ ଗରିବ ଅଛି। ଆମ ଗରିବ ହେବାର ମୂଳ କାରଣ ହେଉଛି ଏହି ସମୁଦ୍ର। ସମୁଦ୍ରକୁ ଡରି ଜେଜେ କି ବାପା ମାଛୁଆ ହେଲେ ନାହିଁ। ପାଞ୍ଚଟା ଗାଁକୁ ଗିଳି ଦେଇଥିବା ସମୁଦ୍ରକୁ ଆଉ ଗୋଟେ ଚରିତ୍ର ଗାଳି ଦଉଛି, ବୁଢୀ ଲୋକଟି। ହେ ସୂର୍ଯ୍ୟ ଦେବତା, ହେ ଧର୍ମ ଦେବତା, ତୁ ବୁଝ ଏ ସମୁଦ୍ର ସାତ ଭାଇରୁ ପାଞ୍ଚଟା ଗାଁକୁ ଗିଳିଲାଣି। ଏ ଅଳପଇସା ସମୁଦ୍ର ଦାଉରୁ ଆଉ ଦିଟା ଗାଁକୁ ରକ୍ଷା କର। ହେ ଧର୍ମ ଦେବତା, ମୋ କାନପୁର ଗାଁକୁ ରକ୍ଷା କର, ସାତ ଭାୟା ଗାଁକୁ ରକ୍ଷା କର। 4 ଉପନ୍ୟାସ ଭୀମପୃଷ୍ଟି ପୃଷ୍ଠା 30। ସେହିପରି ତାଙ୍କ କବିତାର ଉପନ୍ୟାସରେ 5ଟି ଚରିତ୍ରର କଥା କୁହାଯାଇଛି। ଔପନ୍ୟାସିକ ପ୍ରଥମେ ସୋମନାଥର ଚରିତ୍ର ଚିତ୍ରଣ କରିଛନ୍ତି। ସୋମନାଥ ଜଣେ ବିଷାଦବାଦୀ କବି। ବିଷାଦ ତାଙ୍କୁ ଏତେ ଭଲ ଲାଗେ ଯେ ସେ ତାଙ୍କର ପୁଅର ନାମ ଦେଇଛନ୍ତି ବିଷାଦ। ବହୁତ ଖୁସି ଥିଲା ବେଳେ ମଧ୍ୟ ଦୁଃଖ ତାଙ୍କୁ ଯେମିତି ଆକ୍ତାମାତା କରିଦିଏ। ତାଙ୍କ କବିତା ଭିତରେ ସେ ଯେମିତି ଗୋଟିଏ ବିପର୍ଯ୍ୟୟ ସହ ଲଢନ୍ତି। ତାଙ୍କର ଗୋଟିଏ କବିତାକୁ ଏଠାରେ ନିଆଯାଇପାରେ। ସାରା ରାତି ଥୋପି ଥୋପି ଆକାଂକ୍ଷାରେ, ସାରା ରାତି ଚୁପି ଚୁପି ଅନିଦ୍ରାରେ, ଶ୍ୟାମଳ ଅଭାବର ଉଜ୍ଜ୍ୱଳ ରଙ୍ଗହାତ ପ୍ରତି ସ୍ନାୟୁକୋଷରେ ରକ୍ତ ଝଲକାଏ, ଚେତନାର ଅନ୍ଧଗଳିରେ କଳା ପକ୍ଷୀଟିର କୁହୁ ଭୋରର ପରାଗ ଆସେ ପହଁରାଇ ନିଏ। ଏହି ଚରିତ୍ରଟି ରମାକାନ୍ତ ରଥଙ୍କ ପ୍ରଭାବରେ ପ୍ରଭାବିତ ହୋଇ ପ୍ରଥମେ କବିତା ଲେଖୁଥିଲା, କିନ୍ତୁ ପରବର୍ତ୍ତୀ ମୁହୂର୍ତ୍ତରେ ଜୀବନାନନ୍ଦ ଦାସଙ୍କ ଦ୍ୱାରା ପ୍ରଭାବିତ ହୋଇ କବିତା ଲେଖିଛି। ସମଗ୍ର ଉପନ୍ୟାସରେ ସୋମନାଥ ସମୁଦାୟ 8ଟି କବିତା ଲେଖିଛି। ସେହିପରି ଅକ୍ଷୟର ଚରିତ୍ର ଚିତ୍ରଣ କଲାବେଳେ ଔପନ୍ୟାସିକ ଦେଖାଉଛନ୍ତି ଯେ ପ୍ରଥମେ ଅକ୍ଷୟ କିପରି ଗୋଟିଏ ଝିଅର ପ୍ରେମରେ ପଡ଼ି ହିନ୍ଦୀ କବିତା ଲେଖୁଛି ଏବଂ ପରବର୍ତ୍ତୀ ସମୟରେ ବ୍ରହ୍ମକୁମାର ଦୀକ୍ଷା ନେଇ ଏକା ରହିବାକୁ ପସନ୍ଦ କରୁଛି। ବୃତ୍ତିରେ ଜଣେ ବ୍ୟାଙ୍କ କ୍ୟାସିୟର ହେଲେ ମଧ୍ୟ ଧର୍ମ, ସଙ୍ଗୀତ, କବିତାକୁ ନିଜର ନିଶା ଭାବରେ ଗ୍ରହଣ କରିନେଇଛି। ଶିଶିର ଚରିତ୍ରଟି ବର୍ତ୍ତମାନର ସମୟ ଓ ମଣିଷକୁ ନେଇ କବିତା ଲେଖୁଛି। ବସନ୍ତ ଚରିତ୍ରଟି ଭିତରେ ଗୋଟେ ଅସହାୟତା ଭରି ରହିଛି। ସେହି ଅସହାୟତାରୁ କବିତା ଜନ୍ମ ନେଉଛି। ସେହିପରି ତାଙ୍କର ବିଜୟ ଚରିତ୍ର ବର୍ଣ୍ଣନା କରିବାକୁ ଯାଇ ଔପନ୍ୟାସିକ ଚରିତ୍ରର ମୁହଁରେ କୁହାଇଛନ୍ତି, କବିତା ଲେଖିଲା ବେଳେ ଛୁଆ ବେଲା ଭଳି ଲାଗେ। ବେଳେ ବେଳେ କବିତା ଲେଖିଲା ବେଳେ ଲେଖିପାରେ ନା, ସେଇଠି ଶୋଇଯାଏ। ସେହିପରି ତାଙ୍କର ମୁହାଣ ଉପନ୍ୟାସରେ ଔପନ୍ୟାସିକ ମୁଖ୍ୟ ଚରିତ୍ର ବଳରାମର ଜୀବନଶୈଳୀକୁ ବର୍ଣ୍ଣନା କରିଛନ୍ତି।
13-14 वर्षर बलराम घर छाड़ी बालेश्वर रे पहुंची। बालेश्वर बलराम गढ़ी रे रही प्रथमे सुखुआ गोदाम रे रही परे माछ गोदाम रे काम करिछि। पैसा पत्र हेला परे रतन दास सहित मिसी गोटे भुटुभुटी करिछि एवं शेषरे से भुटुभुटीटी समुद्र रे बुड़ी जाइछि। तांकर ओंग उपन्यास रे औपन्यासिक ओंग को मुख्य चरित्र भाव में ग्रहण करिसंती जे महिमा धर्म रे दीक्षित हेबा पई इच्छा प्रकाश करिछि एवं हजि जाइछि जोरंदा मेला रे। ओंग रो भाई ओंग को खोजी खोजी भीमभोई जन्म स्थान, दीक्षा स्थान, उत्थान स्थान और समाधिपीठ प्रभृति स्थान रे खोजिचंती मात्र कौनसी संधान पाई नाहंती। शेषरे जणा पडुछि ओंग घरे अछि एवं तार भाई फेरी आसुछि आश्रम को। औपन्यासिक एठारे ओंग रो भाई चरित्र माध्यम रे देखाइछंती जे ओंग को खोजी खोजी से किपरि निज भितरे ओंग रो आविष्कार करिछंती। तापरे तांकर शैलीगत वैचित्र्य प्रत्येक औपन्यासिकंकर स्वतंत्र शैली थाए। शैलीर स्वतंत्रता ही औपन्यासिक को पाठक निकट में परिचित कराए। उपन्यास को प्रभावशाली कराए तार विषय विन्यास, उपस्थापना शैली एवं सुबोध्य भाषा शैली। एही शैली जदि पाठक मन को न छुईला ताहले उपन्यासटी आदृति लाभ करे नाही। औपन्यासिक भीमपृष्टिଙ୍କ उपन्यासर शैली को लक्ष्य कले आमे जानि परिबा से केउ सब शैलीर प्रयोग करिसंते। तांकर मुहाण उपन्यास साधारणतः तृतीय पुरुषीय शैली रे रचित। एथिरे मुख्य चरित्र बलराम को औपन्यासिक उपन्यासर प्राय स्थान रे से संबोधन करुछंती। आ गोटे नुआ शैलीर प्रयोग मध्य करिसंती। एथिरे गोटे परिच्छेदर शेष वाक्य को औपन्यासिक परवर्ती परिच्छेद रे आरंभ करुछंती। जेपरि जेतेबेले बलराम सुखुआ गोदाम छाड़ी माछ गोदाम रे काम करूची सेतेबेले जेमती ताकू प्रमोशन हैला भली लागुची एवं से भाबुची से परिच्छेदर शेष वाक्यटा को से आ गोटे परिच्छेदर आरंभ रे रखुचंती। सेटा कोट करिची सेबेका पुराणा जीवन एबेका दिनर झुलना रे झुलिबा जोगु ताकू राती रे भल निद हैला। 4 उपन्यास पृष्ठ 26। तांकर ओम उपन्यास प्रथम पुरुषीय शैली रे रचित। बेबिना तुम टिके सारिबा आडू को जाओ। आगे 39 हे गला तो आउ जने अछंदी ना हमें 7टा पूर्व सारिबा तेन तमे टिके तमरो कोन पाइचो यार ए जो निबंध करिजे तार कोन कंक्लूजन आडू टिके जाओ। आगे मैडम तांकर ओम उपन्यास प्रथम पुरुषीय शैली रे रचित। से उपन्यास रे से मु मोर मोते शब्द को नै कि गढ़ी थिले मध्य तृतीय पुरुषीय शैली एथिरे देखा जाए। मो एग्जांपल दउनी तापर आसुची समुद्र मणिष कवितार उपन्यास जम्बुलोक ए तीनोटी उपन्यास तृतीय पुरुषीय शैली रे लिखिथिले मध्य प्रत्येक स्थान एवं चरित्र को से जीवंत भाव में वर्णना करिसेंती। समुद्र मणिष एवं जम्बुलोक उपन्यास रे बहुत गुड़िए स्थानीय चरित्रर से अवतारणा करिथिले हे समस्तंकर नामकरण करिनाहंती। प्राय चरित्र को से संबोधन करुछंती। तांकर जम्बुलोक समुद्र मणिषर उपन्यास रे औपन्यासिक मुख्यतः वर्णनात्मक शैलीर प्रयोग करुछंती। एही उपन्यास रे से पंचुबराही ठाकुराणी को वर्णना कला बेले तांको भितरे मनुष्यर गुण को किपरि आरोपित करिछंती ताहा आमे देखि परिबा। औपन्यासिक पूजारिणीर चरित्र मुहरे कुहाइछंती ए प्रतिमा देखुचंती सिना 5टा एमाने 7 भौणी। गोटे भौणी ए आगो 7 भाइयार दरिया देवी आउ गोटे भौणी जाजपुर रे अछि बीरजाई। तुम हाथरु डाहाण हाथ प्रथम रुजिए से बाट कुमारी सभा सान भौणी भारी दयाशीला धैर्यशीला। तांको सेपाख को मझिया भौणी बिंबलाई ए भारी सरला। तांको सेपाख को कमलाई ए सान मझिया एहांको प्रकृति भारी शांतशिष्ट। सभा शेष रे बड़ मझिया भौणी जंजाली ए देवी भारी दुष्ट। प्रेत चिरुगुणी मानक राणी ए तंत्र मंत्रर ठाकुराणी। 4 उपन्यास पृष्ठ 255। सेपरि तांकर कवितार उपन्यास रे औपन्यासिक काव्यिक शैलीर प्रयोग करिसंती। ओडिया साहित्यर बहु कवि जथा भीम भोई, सालबेग, कवि सूर्य बलदेव रथ, भक्तचरण, रमाकांत रथ, सौभाग्य मिश्र, प्रसन्न मिश्र, सरोज रंजन महांती प्रभृति संपर्क रे से उपन्यास रे लेखुचंती। आउ तांकर ए उपन्यासर शैली बोध बहुत नुआ माने कई धरणर प्रयोग करिना से लेखुचंती। प्रत्येक परिच्छेदर शेष रे लेखुचंती से कथा परे। तापरे तांकर आ गोटे विशेषत्व होउची से प्रत्येक उपन्यासर शेष रे लेखुचंती किपरि हेला जेमति उदाहरण देबी मुहाण उपन्यासर शेष रे से लेखुचंती किपरि हेला मुहाण। सेहि ओम उपन्यासर शेष रे से लेखुचंती किपरि हेला ओम। आ समुद्र मणिष भी लेखिला बेले सेमति लेखुचंती किपरि हेला समुद्र मणिष एवं 2011 मसे जेतेबेले से द्वितीय संस्करण करूछंती सेतेबेले लेखुचंती किपरि एबे समुद्र मणिष। एई भली तांकर से शैली प्रयोग करिसंती। तापरे मु उपसंहार को आसीबी। सांप्रतिक समयर कथा साहित्य रे औपन्यासिक भीमपृष्टि निजर एक स्वतंत्र परिचय सृष्टि करि परिछंती। पारंपरिक शैली मुक्त होई से एक नूतन शैलीर परीक्षा निरीक्षा माध्यम रे पाठकन को भेटि दैछंती भिन्न स्वादर उपन्यास।
गवेषणात्मक दृष्टिभंगी नहीं समग्र उपन्यास रचना करिसेंती। इतिहास किंबदंती भौगोलिक भूखंड को नहीं अति चमत्कार भाव में रचना करिसेंती उपन्यास मान। तांको उपन्यासर चरित्र मानक सह से हसिछंती बसिछंती मिसिछंती। ସେହି ଚରିତ୍ରମାନଙ୍କୁ ଗଭୀର ଭାବରେ ପର୍ଯ୍ୟବେକ୍ଷଣ କରି ଉପନ୍ୟାସରେ ଚିତ୍ରିତ କରିଛନ୍ତି। ତେଣୁ ତାଙ୍କର ସମସ୍ତ ଚରିତ୍ର ବାସ୍ତବ ଚରିତ୍ର ଠାରୁ ଆହୁରି ବାସ୍ତବାୟିତ ମନେ ହୁଏ। କାହାଣୀର ଗଠନ, ଚରିତ୍ର ବିନ୍ୟାସ ଏବଂ ବିଭିନ୍ନ ଶୈଳୀ ଦୃଷ୍ଟିରୁ ଭୀମପୃଷ୍ଟି ଓଡ଼ିଆ କଥା ସାହିତ୍ୟରେ ବେଶ ସଫଳତା ଅର୍ଜନ କରିଛନ୍ତି। ତାପରେ ମୁଁ ତାଙ୍କର କିଛି ଚିତ୍ର ଦେଖେଇବି। ମ୍ୟାଡାମ ଏଇ ଯୋଉ ମୁଁ ଚାହିଁବି ଯେ ଯେତେବେଳେ ବେବିନା ତମେ ଟିକେ ସାର